କ'ଣ ଆପଣ ବ୍ୟାଙ୍କରୁ ଲୋନ୍ ପାଉନାହାନ୍ତି? ଲୋ ଇନକମ୍ ସୋର୍ସ ଲାଗି ଲୋନ୍ ରିଜେକ୍ଟ ହଉଛେ? ତେବେ ମାଇକ୍ରୋ ଫିନାନ୍ସ ଲୋନ୍ ଆପଣଙ୍କ ଲାଗି। ଆପଣମାନଙ୍କୁ ଦିଲ୍ ସେ ମାଇକ୍ରୋ ଫିନାନ୍ସ ଜ୍ଞାନରେ ସ୍ୱାଗତ। ତ ମୋର୍ ନାଁ ହଉଛେ ହେମନ୍ତ। ତ ଆପଣମାନଙ୍କୁ ଇ ଜାଗାରେ ବହୁତ ଗୁଡ଼େ ଜିନିଷ୍ ଶିଖବାକେ ମିଲବା ମାଇକ୍ରୋ ଫିନାନ୍ସ ଉପରେ ହିଁ। ତ ଆପଣମାନେ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ଥିଲି, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନଉନ୍। ଆଜି ଆମର୍ ଟପିକ୍ ରହେବା ମାଇକ୍ରୋ ଫିନାନ୍ସର ମିନିଂ କାଣା। ତ ଚାଲନ୍ ଆମେ ଡିସ୍କସନ୍ କରିଦେମା ସେ ଉପରେ, ଟପିକ୍ରେ ଯିମା। ତ ମାଇକ୍ରୋ ଫିନାନ୍ସର ଅର୍ଥ ହଉଛେ ଏମିତି ଏକ ଆର୍ଥିକ ସେବା ଯାହା ନିମ୍ନ ଆୟ ଥିବା ବ୍ୟକ୍ତି ବା ଗୋଷ୍ଠୀମାନଙ୍କୁ ପ୍ରଦାନ କରାଯାଏ, ଯେଉଁମାନେ ସାଧାରଣତଃ ପାରମ୍ପରିକ ବ୍ୟାଙ୍କିଂ ସୁବିଧାରୁ ବଞ୍ଚିତ ଅଛନ୍ତି। ମାଇକ୍ରୋ ଫିନାନ୍ସଟା ମହମ୍ମଦ ୟୁନୁସଙ୍କ ଦ୍ୱାରା 1976 ମସିହାରେ ଗ୍ରାମୀଣ ବ୍ୟାଙ୍କ ତରଫରୁ ଷ୍ଟାର୍ଟ ହେଇଥିଲା। ତ ଆମର ଏବେ ଟୋଟାଲ ମାଇକ୍ରୋ ଫିନାନ୍ସ ଇଣ୍ଡଷ୍ଟ୍ରିରେ 200 ପ୍ଲସ୍ ମାଇକ୍ରୋ ଫିନାନ୍ସ ଅଛେ। ମାଇକ୍ରୋ ଫିନାନ୍ସର ମାନେ ହଉଛେ ନିମ୍ନ ଆୟ ଥିବା ବ୍ୟକ୍ତିମାନଙ୍କୁ ଛୋଟ ଛୋଟ ଆର୍ଥିକ ସେବା ବ୍ୟାଙ୍କ ବାହାରେ ଥିବା ବ୍ୟକ୍ତି ବା ଲୋକମାନଙ୍କୁ ଦିଆଯାଉଥିବା ବ୍ୟବସ୍ଥା। ମୁଇଁ ଆପଣଙ୍କୁ ଆଉ ଟିକେ ସହଜ କରି ବୁଝେଇ ଦଉଛେଁ କି ବ୍ୟାଙ୍କ ଯେନ୍ ଜାଗାରେ ମାନେ ତାର୍ ଲୋନ୍ଟା ପହଞ୍ଚେଇ ନି ପାରବାର୍, ତ ସେ ଜାଗାରେ ମାଇକ୍ରୋ ଫିନାନ୍ସ ପହଞ୍ଚୁଛେ। ଫର୍ ଏକ୍ଜାମ୍ପଲ୍, ଗାଁରେ ଜଣେ ମହିଳା ଯଦି ଗୋଟେ ଛୋଟ ଲୋନ୍ ନେବାର୍ ଲାଗି ଚାହିଁବେ, କିନ୍ତୁ ତାଙ୍କର୍ ପାଖେ କିଛି ଇନକମ୍ ପ୍ରୁଫ୍ ନେଇ ନା, ତ ସେ ଜାଗାରେ micro finance industry group loan ମାଧ୍ୟମରେ ଛୋଟ ଲୋନ୍ ଦେସି, ଆଉ ସେଟା ହିଁ ମାଇକ୍ରୋ ଫିନାନ୍ସ ବୋଲି କୁହାଯାଏସି। ମାଇକ୍ରୋ ଫିନାନ୍ସ କେବଳ ଲୋନ୍ ନାଇଁ ଦିଏ, ତାର୍ ସାଙ୍ଗେ ସାଙ୍ଗେ ମାଇକ୍ରୋ ଲୋନ୍ ଦେସି, ତାର୍ ସାଙ୍ଗେ ସାଙ୍ଗେ ତାର୍ ସେଭିଂ ଫେସିଲିଟି ବି ରହିସି। ଏବେ ସେଭିଂ ଫେସିଲିଟି ଟିକେ ବନ୍ଦ ହେଇଯାଇଛେ କୋଭିଡ ପରେ ପରେ। ଆଉ ଇନ୍ସୁରାନ୍ସର ବେନିଫିଟ୍ ଦେସି, ଆଉ ତାର୍ ଗୋଟେ ବହୁତ ବଢ଼ିଆ ଜିନିଷ୍ ହଉଛେ ଇଜି ରିପେମେଣ୍ଟ ସିଷ୍ଟମ୍ ରହିସି। ମାଇକ୍ରୋ ଫିନାନ୍ସର ଗୋଲ୍ ରହୁଛେ କି ଗରିବୀ କମେଇବାରଟା, ମା ମାନେ କେମିତି ସେଲ୍ଫ ଏମ୍ପ୍ଲୟମେଣ୍ଟ ହେଇପାରବେ, ନାରୀ ସଶକ୍ତିକରଣ ହେଇପାରିବ, ଆଉ ଲୋକ ଆର୍ଥିକ ହେଇପାରିବେ। ଆମର୍ ଇଣ୍ଡିଆରେ ଯେତ୍କି ମାଇକ୍ରୋ ଫିନାନ୍ସ ଆଉ ବ୍ୟାଙ୍କ ଅଛେ, ସବୁ RBI ଦ୍ୱାରା ପରିଚାଲିତ ହେସି। ଆଉ NBFC ଆଉ MFI ମାନେ ସବୁ ଏମଫିନ୍ ଗାଇଡ଼ କରସି, ଆଉ ସେମାନଙ୍କୁ ଏମଫିନ୍ ଅନୁସାରେ RBI ର ନିୟମ ଯାହା ରହୁଛେ, ସବୁତକ ନିୟମକେ ମାନିକରି ଚଲବାକେ ପଡ଼ସି। ତ ଆପଣମାନଙ୍କୁ RBI ନିୟମ ମାନେ ବି ସବୁ ଆପଣଙ୍କୁ ମୁଇଁ ଦେମି, ନେକ୍ସଟ ଭିଡ଼ିଓ ମାନକେ ରହେବା। ତ ଆପଣମାନେ ସବୁ ଜାଣିପାରବେ ଇନୁ। ଆପଣମାନଙ୍କୁ ଏଇ ଭଳିଆ ଭିଡ଼ିଓ ମାନେ ସବୁ ଆଗକେ ଦେଖବାକେ ମିଲବା। ତ ବହୁତଟେ ଜିନିଷ୍ ମୁଇଁ ଯେହେତୁ ଚ୍ୟାନେଲଟା ଫାଷ୍ଟ ଆରମ୍ଭ ହେଇଛେ ଆଜି, ତ ଆପଣଙ୍କୁ ବହୁତଟେ ଜିନିଷ୍ ଏଥିରେ ମୁଇଁ ଶିଖାବି। ତ ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ନୋଟିଫିକେସନ୍ ବେଲ୍ଟା ଅନ୍ କରିଦେଇଥାଉନ୍, ଯେତେବେଲେ ମୁଇଁ ପୋଷ୍ଟ କରିବି ଭିଡ଼ିଓଟା ସାଙ୍ଗେ ସାଙ୍ଗେ ଆପଣଙ୍କ ପାଖେ ପହଞ୍ଚିଯିବା। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରବେ, ନିଶ୍ଚୟ ଜଣାବେ, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଧନ୍ୟବାଦ।